အားလုံးပဲမင်္ဂလာပါရှင်ကျွန်တော်ရဲ့ channel ကနေပရိသတ်များအားလုံးကိုပြန်လဲကြိုဆိုလိုက်ပါရရှင်အခုကျွန်တော်ရဲ့ channel ကနေဒီကနေ့ရတဲ့အကြောင်းအရာတွေကိုတင်ပြပေးသွားမှာဖြစ်ပါတယ်တင်ပြသွားမယ့်တဲ့အကြောင်းအရာတွေကစီကောင်စီလက်အောက်ခံစကားစာနဲ့ခြေလင်းခြေမြန်တိုင်ရင်များမှာရှိတဲ့ထွန်းနိုင်တဲ့အင်အားခုနှစ်ဆယ်ခန့်သာရှိတော့ရေးထင်ထားတာထက်စိုးဝါးပစ္စည်းလားကြောင့်စီအန်ဘူးကြီးများတုံ့တ
ချင်းမြန်တိုင်ရင်များမှာရှီရန်ထွန်းနိုင်တဲ့အင်အားခုနှစ်ဆယ်ခန်းသာရှိရောရေးထင်ထားတာတဲကိုစူဝါပျက်စီလာကြောင်းစီရန်ဘူးကြီးများတုံတက်တဲ့ဆိုတဲ့အကြောင်းအရာကိုတင်ပြပေးသွားပါမယ်စစ်တပ်ကအာဏာသိမ်းထားတဲ့နှစ်ကျော်ကာလအတွင်းမှာစစ်ကောင်စီလက်အောက်ခံစစ်စင်ရေးကုကဲမှုဌာနချုပ်စကခအပါဝင်ခြေလင်းချင်းမြန်တိုင်ရင်များမှာရှီရန်ထွန်းနိုင်တဲ့အင်အားခုနှစ်ဆယ်နဲ့ရှစ်ဆယ်ကျော်
ကျွန်တော်တို့ကတော့ဒီနေ့ကိုအားလုံးကိုပြန်ပြီးတော့ရှင်းရင်အားပြအသုံးစံတူတာကြမ်းရှိတော်သလိုရှင်းရင်ထွက်နိုင်တဲ့အင်အားမှလည်း80ဦးသားကျန်ရှိတော့ကြောင်းတက်ဆိုင်ရာတို့တင်ပြရတဲ့စူပါတိုင်ရဲ့ရှိဝဲစာရတရားပါတယ်အဲ့တော့စကားကတခုတည်းရဲ့အင်အားကိုမန်လိုက်မယ်ဆိုရင်တင်းတင်းလုံးရဲ့အင်အားဟာ 180ဆင့်နဲ့180ဆင့်ကြာမှရှိမယ်ပြီးတော့ရှင်းရင်ထွက်နိုင်တဲ့အင်အားကလည်း80ဆင့်နဲ့180ဆင့်ကြာမှဒါရှိမယ်လို့ကျွန်တော်တို့ကတအားပြောလို့ရတယ်နောက်ပြီးတစ်ဆက်တည်းပြောရမယ်ဆိုရင်တခြားတိုက်ခိုက်ရေးချင်းချင်းချင်းတိုင်ရင်တို့ရောတမတ်တာတွေရောစကားကတတွေရောဒီရင်အားဝင်ချင်ပါပါပဲဒီနေ့ထားကိုဖြစ်နေလို့တေချာပြောလို့ရပါတယ်လို့စီရန်ဘူကြီးစင်ရောကအေရီတိုင်းကိုပြောပါတယ်စစ်ကောင်စီလက်အောက်ခံချင်းချ
ตัดเป็นอีอาร์ยาชิเลอุเน่ชาอาเซงอาเซชาอุสุสุบาวชาเซอุเน่ตัดเป็นเบียทเวนเซอุทาชิจังซีเอ็มโบจิซิโอทังอาตียาบารีถ้าเป็นมาดิติเล่เชียงใจยิ่งขมายาดิติเล่มาน่าเชื่ออีอาร์ฮะตัดเป็นดาวินเซตุเน่ตัดเป็นดาวินลิเซตุสุสุบาวชาเซนอุดาทาชิโรจังยิ่งช่วยสัตย์เป็นจามาพบยาทาบารีคุติมาจิไลโตตัดยินดีลุมามาที่อาตุเซนยาเปชิโรเร ยาชินีเนกาโร่เพื่อจีบบุญพิมพ์ดีเรลุบโยโลยามิอาชาสิงอิงอากาตโดโดเล่เพื่อจีบบุญพิมพ์นี่เรนีทาพิโตอาบิเราได้เช็คกันเราเชื่ออิงอาเนเซติยาวเนกาเป็นลูกมาลูลูเมียบุจะเปลี่ยนเปลี่ยนเลเซติมาจะดึงลงจอยกูเฮียมิรุเองดังเดตตาเดมิรุเนลุทาบิโร่จะเปลี่ยนมาเป็นลงจอยปาลงจอยเอลุมิลุนิยาเนตบอพิโตอาบิโร่สิเอ็มโบจิซิโอกาสุบารีสิ่งของที่เชื่อเป็นเนจิซาเชื่อมยาวแต่งเซตานาโจนามะคะอามาจิสิสิยกุเกมุทานาโจ สักการ์ติมาและเอาแขนใจยิ่งเสียงชีวิตและเขาโนมาอามันนิลิโต้ชิลินใจยิ่งขมายาเนลิโต้อามาสกุลชิมยันใจยิ่งขมายาสกุลอามาจิติลิชิมยันใจยิ่งขมายาจิติลิอามาจิติงาชิมยันใจยิ่งขมายาจิติงาอามางาตุญญาดิชิมยันใจยิ่งขมายางาตุญญาดิอามางาตุญญาดิชิมยันใจยิ่งขมายางาตุญญาดิอามางาตุญญาดิอามางาตุญญาลิชิมยันใจยิ่งขมายางาตุญญาลิอามางายางาชิมยันใจยิ่งขมายางาตุญญาลิ อามาอาตุญญาชาวชิมยันใจยิ่งขมายังอาตุญญาชาวดูพิจารณ์ตียาบารีจินตยินเสียงยิ่งมาอีอาเนนีเรตใจยิ่งอามาเดชเสียงยิ่งกุเกมุทานาเจ้าสกักกัดเด็ดด้วยนายเบงยาชิสติยิ่งอากูพยองชุดเชนีชิมยาปิโลนายเนลุเสียงโบจิสิโยยเปียวจ้าเจียดียาบารีแต่ยังอีอาจันโนรุทินทาราเทกุสุยาเปียสิลานีบิลุตงตียาบามิเพื่อสีบุบิโดราบาลุตงยังลุยามิลุกุลุดียาลุนียาบีแต่เพียงเคยมุเนลุชามุริบาทิคายลาบีเอร่าฮะพิคาจ้าสงนาเบลุปโยยามิ อีอาเปียสิมูเนอตุสิตาเยสวยงามจะเป็นกาเปียมเดลลาราบุปโยยาบามิโลสิเอ็มโบจิลินเทอังกาอีอาริจังกุปโยวารีสิ่งของสิ่งเหล่านั้นจะยินจะพูดมาแต่มาลุยอาเปียมิจิมิชิจิฮะในท่านั้นจะดูคุณิสิอาณาเมตติงิงเรกาพิบิเพื่อสิบุปโยเรตจะยิมยาชิโดเลอคุลาวทีเพื่อสิบุปโยเนตจะยิมยูมจ้าเคบูจ้าสิเอ็มโบจิปิจ้ากาอีอาริจังกุปโยวารีอคุปเปาจ้าลาเรชิเวสัยยาสวยงามสิ่งอังกาเพื่อสิบุปโยเสงายาเกนุลาวเบชิโยเรอเมตติงอีอาชินเนลุนชาบิ
been ten at Biduku can sit down, Sikansiha. Telauti, Mishumala Pilarelu, Tunta Mibarelu, Laganga Subari. Sikansi Lakan, Sagakane, Chilin Chimian Tayamama. She then turned in Akunase Kana Shiroi. Chin Harate, Suapesi Laja, Siambu Jimiaga, Tunta Bari. A good celebrity Biadama Jayaga, Gini Pinema, Sikansiga. A dweller missile Domiago, Dubu Takailare Sure Jayago, Timpia Bidabami.
ကင်းဒီကရပြင်းနေမှာစီကောင်စီကအတွေ့လိုက်မြေဆိုင်တုံများအုံပြတက်ခိုင်လာတယ်လို့ကင်းဒီတပ်ပေါင်းစုမှတာဝန်ရှိသူကလူလူຫນွေဦးတို့ပြောပါတယ်နေပြည်တော်နဲ့နေကန်တဲ့ကင်းဒီပြည်နယ်ဒေသမှာစေအရာရှုံနေနေတဲ့စီကောင်စီကလကောင်းရဲ့နောက်ဆုံးဘုံလက်နဲ့များကိုအခုရတဲ့တပါကစာရွေးမြေပြင်တိုက်ပွဲများမှာအုံပြလာခြင်းဟုဆိုပါတယ်အတွေ့လိုက်တုံးစနစ်တွေကိုပြီးခဲ့တဲ့ဆက်သွင်းရက်ကဒီမော့ဆူ
ဒါပြင်အော်ကုလာစစ်ချောင်းရဲ့နည်းနည်းပိုင်းမှာဒီမော့ဆူမျိုးနဲ့မှာတိုက်ပွဲဖြစ်ပွားခဲ့ပြီးစစ်ရဲအခြေအနေကြောင့်ထိတွေ့မှုနေရာကိုလကောင်းကထုတ်ပေါ်ပြောဆိုခြင်းမရှိပါဘူး။စစ်ကောင်စီကမယ်ဆယ်မျိုးပြန်လည်တင်ပိုင်နိုင်ရေးအပအဝင်ကြားပင်နေရှိအဓိကလက်မှတ်ခြင်းများဖြစ်တဲ့ဖေခိုးလိုက်ကောစစ်ဆိုင်လိုက်ကောလိုက်ကောရှာရုံးနဲ့ဒီမော့ဆူဖရူဆူစာရှိတဲ့လက်မှတ်ခြင
Sinankebari. Todu Kini Tapansuma, Yebonga Utemanemale, Tapu Yamaja Sung Kayabari. Aguna Sung Divya Dome Jayaga. Pula la Suye, Pujiyama, and Abbe Sani Resurret Jaya Gutimpia Bidabami. Makuetan, Gangone, Sakai Tang, Kali Saga. Pula la Suye, Pusori Giwarima. Ludongo Bisi Pialamune, and Abbe Sani Address, Sita Good Name Shinli Bibu. Pusori Sierra de Baga down so Tabari. Bigger Ogula Chianiga, Sikonsitago, Guni down Tara Pibi. Pusori Enazu, Kunatang Joa, Kakarine in Saniyan Lu Sutaraba. Jirabon, Sia Joga, Pusori, Nani Tararo Jabi. But Sanchile, Wemayau. A bit by my pediatry agony. Tajan, sit a good guni down tarelu. Pusori, guni down salikan yashi tadu to Uga, then in tango piovari. Sikonsi, guni down can tarret juariha, gangone, galimune saga. Jaubio, jena, inzu. Jause, menta, diavari. Leji ishi, leji ena. Yaukinian, shumita, gugane, handauri juariga, pitelu diavari. Pusori yariha, galimunego, see where dojayara pipi, lenda shama, pidu gawe to puri. Name is Subu Taraja, Pansi Kayarane, Bissi, Daisy Kanayarari, Joni Yarelo, Sikonsigo Guni Duncan Tare Sama Popia Tavari. Tabi, a Didama, said those in the Galango. Chow Danja, the Jada Pedago, Lee Danja Ati, Bowsi Shinibime, where you lumiawe, Gumbisi, Bianania Pibi, Tala Joti Shinibi Pitelu Diavari. A look at Kerry, John Duniaraja, Sikonsi Nine, Sitin Bala Adrima, Name is Shinli Bibune, Name is Shinli Msamia Bibaga, and have been in San Yaroma Pitelu So Tavari. Magui Dang can go negly some ashi, Pusori Giorima. Sit down and do she a one chin shibime, Lenemishi de Tre, Lenet Dustin Bibule, Pusori Gonsa, Galiciaro, as she ain't no pata so do got down so tavari. Mimaning and go sit down and take with a now by Sikon see at Muara Marija, Piduriha, a kakarune in Sani Abbey. Let she say Maro sit down talk and at Pusori Halle. Sikon see at Gawe Bimugo, Miyashi Dobulo, Lila Duriga, don't that Tajavari.